ସୋ ହାଇ ଏଭ୍ରିୱାନ୍, ଆଉ ଆସିକରି ପହଞ୍ଚି ଯାଇଛୁ ଆମେ ବାପୁଜୀ ନଗର, ଭୁବନେଶ୍ୱର। ବୁଝିପାରୁଥିବେ କେନ୍ତି ଲାଗି, କାମ ଥିଲା ବେଲେ ପଲେଇ ଆସିଥିଲୁ ବାପୁଜୀ ନଗର। ଏନର୍ ଗୁଟେ ସ୍ପେଶାଲ ଅଛେ ମା ଦମ୍ ବିରିୟାନୀ ବୋଲିକରି। ତ ଚାଲୁନ୍, ମା ଦମ୍ ବିରିୟାନୀଟା ଟ୍ରାଏ କର୍ମା, କେନ୍ତା ଲାଗୁଛେ କାଣା, ରିଭ୍ୟୁଟା ବହୁତ ଜଲ୍ଦି ଆସ୍ବା, ଷ୍ଟେ ଟ୍ୟୁନ୍। ତ ଦେଖିପାରୁଥିବେ, ଆମେ ପହଞ୍ଚି ଯାଇଛୁ ମା ଦମ୍ ବିରିୟାନୀ। ଆଉ ଭାଇ ବି ଅଛନ୍ତି ଏଇଠି, ଦୋକାନରେ ବି ଭିଡ଼ ଷ୍ଟାର୍ଟ ହେଇଗଲାଣି। ଜଷ୍ଟ 12ଟା ହେଇଛି, ନହେଲେ ଦୋକାନଟା ଆହୁରି ଭିଡ଼ ରୁହନ୍ତି। ଏଇଠି ଛୋଟ ଛୁଆଟେ ଅଛି, ଆଉ ଏଇଟା ଆମ ଫ୍ୟାମିଲି। ସୋ ଦେଖିପାରୁଥିବେ ଏଇଠି, ଆଉ ଭାଇ ବହୁତ ବଢ଼ିଆ ସେ ବାଢ଼ୁଛନ୍ତି ସମସ୍ତଙ୍କର ପସନ୍ଦ ଫେଭରେଟ୍ ମା ଦମ୍ ବିରିୟାନୀ। ତ ଚାଲନ୍ତୁ, ଟ୍ରାଏ କରିବା। ଦେଖିପାରୁଥିବେ, ଏଇଟା ସବୁ ସିଝା ଅଣ୍ଡା ଅଛି। ଭାଇ, ଚିକେନ ବିରିୟାନୀଟା ଏଇଟା କି? ହଁ। ଟିକେ ଦେଖାଉଛି, ଟିକେ ଦେଖେଇଦେଲେ। ଚିକେନ ଲେଗ୍ ପିସ୍ ଅଛି? ନାଇଁ ବା। ଆଚ୍ଛା, ଲେଗ୍ ପିସ୍ ବାଲା ସରି ଯାଇଛି କି ବନେଇ ନାହାନ୍ତି? ଆଜି ହେଉନି, ଖରା ହେଉଛି। ଆଚ୍ଛା, ଆପଣଙ୍କର ଭିଡ଼ିଓ ଏତେ ଫେମସ୍, ଦେଖି ଦେଖି ମାନେ ମୋ ଘରଟା କୋଉଠି ଭାବି ପାରୁଥିବେ, କଳାହାଣ୍ଡିରୁ ଆସିଛେ। ହେଲା, ସ୍ପେଶାଲ ଏଇଠି ବିରିୟାନୀ ଖାଇବା। ଏଇ ପାଖରେ ଅଲଗା ଜାଗାରେ କାମ ଥିଲା, ତ କହିଲୁ ନାଇଁ, ଚାଲ ଭାଇଙ୍କ ପାଖରେ ବିରିୟାନୀ ଖାଇଦେବା। ହାଏ, ତ ଦେଖନ୍ତୁ, ଏଇଟା ବହୁତ ହି, ଏଇ ହାଣ୍ଡି ଭର୍ତ୍ତି ହେଇଛି, ଏଇ ହାଣ୍ଡି ଭର୍ତ୍ତି ହେଇଛି। ଆଉ ଏଇଟା ଆମେ ସବୁ ଷ୍ଟାଫ୍। ଆଉ ଏକ୍ଜାକ୍ଟ ବାପୁଜୀ ନଗର ମା ଦମ୍ ବିରିୟାନୀ କହିଲେ ସମସ୍ତେ ଜାଣିଦେବେ, ଲୋକେସନ୍ ମୁଁ ପିନ୍ କରିଦେବି। ତ ଦେଖିପାରୁଥିବେ କେତେ ବଢ଼ିଆ ସୁନ୍ଦର ସେ। ଆଉ ଏଇଟା ଆମର ସିଝା ଅଣ୍ଡା। ଗୋଟେ ଫୁଲ୍ ପ୍ଲେଟ୍ ଚିକେନ୍ ଦମ୍ ବିରିୟାନୀରେ କେତେ ପିସ୍ ରହୁଛି ଭାଇ ଆପଣଙ୍କ ଚିକେନ୍? ଆମର ଚିକେନ୍ ଚାରି ପାଞ୍ଚ ପିସ୍ ଆସିବ, ଅଣ୍ଡା ଆସିବ, ଅନଲିମିଟେଡ୍ ରାଇସ୍ ଆସିବ, 120 ଟଙ୍କା। ମାତ୍ର 120 ଟଙ୍କା। ସେଇଟା ସେ କ୍ୱାଲିଟି ଆଗ ଭଳି ରଖିଛନ୍ତି। ମୁଁ 6 ମାସ ତଳେ ଟ୍ରାଏ କରିଥିଲି, ସେଭଳିଆ ଅଛି ତ ଆଜ୍ଞା? ତ ଦେଖା ସେମ୍ ହିଁ ରହୁଛି। ମୁଁ 6 ମାସ ତଳେ ଥରେ ଟ୍ରାଏ କରିଥିଲି, ଆଜି ବି ଆସିଛି ଟ୍ରାଏ କରିବାକୁ। ତ ମୋ ଭାଇମାନେ ସବୁ, ଆଉ ଚାଲନ୍ତୁ ଖାଇବା, ଖାଇଲା ପରେ ରିଭ୍ୟୁଟା ଦେବା। ତ ଆମର ବିରିୟାନୀଟା ଏବେ ବଢ଼ା ହେଉଛି, ଦେଖିପାରୁଥିବେ। ଆଉ ଚିକେନ୍ ପାଞ୍ଚ ପିସ୍ ଦେଲେ ତ ଭାଇ? ହଁ। ଚାରି ପାଞ୍ଚ, ଚାରି ପାଞ୍ଚ ଏମିତି ଦିଆହେବ, ଯେତେ ଖାଆନ୍ତୁ ଆପଣ ଫୋପାଡ଼ିବେ। ଓକେ ଭାଇ, ବଢ଼ିଆ। ଦରକାର କେତେ ନେବେ? ହଁ, ଏଇଠି ତିନିଟା ଲଗେଇ ଦିଅନ୍ତୁ। ଦେଖନ୍ତୁ, ଯଦି ଲେଗ୍ ପିସ୍ କିଛି ହବ। ସବୁ ଦେଇଛି, କଣ୍ଟା ମାଂସ ମିଶେଇକି। ହଁ, ମିଶେଇକି ଦେଇଛନ୍ତି। ଲେଗ୍ ତ ଭଲ ରହିବ ଆଉ। ଆଚ୍ଛା। ତ ଯେନ୍ତାକି ଆପଣମାନେ ଶୁଣି ପାରୁଥିଲେ, ଭାଇ କେତେ ବଢ଼ିଆ ସେ କହୁଥିଲେ କି ଚାରିରୁ ପାଞ୍ଚ ପିସ୍ ଚିକେନ୍, ସେଟା ଫିର୍ ମିଡ଼ିୟମ୍ ସାଇଜ୍ର, ଅନଲିମିଟେଡ୍ ରାଇସ୍, ଗୋଟେ ଚିକେନ୍ ଅଣ୍ଡା ରହିଯିବା। ଆପଣ ରାଇସ୍ ଯେତେ ଥର ବି ନେଇପାରବେ, ବାକି ଫିକବାର ନାଇଁ ଅଛେ। କାଏଁଯେ କି ଭାଇଙ୍କର କହବାର ହିସାବରେ ଖାନା ୱେଷ୍ଟ ନାଇଁ ହେବାର ଅଛେ, ସେ ଖାନାଟା ବହୁତ ଲୋକର କାମରେ ଆସିଯିବା। ଆଉ ମତେ ଯାହା ଫିଲ୍ ହେଲା, ମୁଇଁ 10-15 ମିନିଟ୍ ଲାଗିଥିଲି, ଭାଇଙ୍କର ବ୍ୟବହାର, ତାଙ୍କର ଷ୍ଟାଫ୍ ମାନଙ୍କର ବ୍ୟବହାର ବହୁତ ହି ଭଲ୍। ଆଉ ଯେହେତୁ ଆମେ 12 ବଜେ ପଲେଇ ଆସିଥିନୁ ବେଲେ ଭିଡ଼ ଟିକେ କମ୍ ଥିଲା, ଫିର୍ ବି 10-15 ଜଣ ଲୋକ୍ ଥିଲେ, ବହୁତ ବଢ଼ିଆ ସେ ଖାଉଥିଲେ, ବହୁତ ସାରା ଲୋକ୍ ପାର୍ସଲ୍ ନେବାକେ ଆସୁଥିଲେ। ଆଉ ଏଇଟା ଆମର ଭାଇ ଗୁଟେ ଭଞ୍ଜା ମାନେ ସବୁ ମାନେ ଆମେ ବସ୍ନୁ। ଆଉ ଦେଖିପାରୁଥିବେ ଆମର ବିରିୟାନୀ ପ୍ଲେଟ୍ଟା କେତେ ସୁନ୍ଦର ଲାଗୁଛେ ବିରିୟାନୀ। ଚାଲୁନ୍ ଟ୍ରାଏ କର୍ମା, କେନ୍ତା ଲାଗୁଛେ ଟିକେ ଦେଖମା। ତ ଫାର୍ଷ୍ଟ ବାଇଟ୍ ଖାଇକରି ହିଁ ମଜା ଆସିଗଲା। ଆଉ ରାଇତା ବି ବହୁତ ଭଲ୍ ଥିଲା। ତ ଜୁସ୍ କଥା ଟିକେ କହି ନି ପାରେ, ଜୁସ୍ ଟିକେ ମୁଇଁ ବହୁତ କମ୍ ହିଁ ମାନେ ଟ୍ରାଏ କରସି। ଆଉ ବହୁତ ହି ଭଲ୍ ଲାଗଲା ମତେ ବିରିୟାନୀଟା। ପାଞ୍ଚ ପିସ୍ ଚିକେନ୍ ମୋର୍ ଲାଗି ସଫିସିଏଣ୍ଟ ଥିଲା, ରାଇସ୍ ଥରଟା ହିଁ ମୋର୍ ପେଟ୍ ଫୁଲ୍ ହେଇଗଲା। ଆଶା କରୁଛେଁ ଭିଡ଼ିଓଟା ଆପଣମାନକେ ପସନ୍ଦ ଲାଗିଥିବା। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ ଆଉ ଫେସବୁକ୍ ପେଜ୍କେ ଫଲୋ କରିଦେବେ। Thank you.